ຂໍອະນຸໂມທະນາກັບເຈົ້າພາບນັ້ນແຫຼະ ໂຍມແມ່ແອວ 2000 ບາດ ໂຍມແມ່ປານ 2000 ບາດ ໃນສາມຄິວ. ນີ້ແຫຼະເຂົາເອີ້ນວ່າຄົນທີ່ໄມ່ປະໝາດໃນຊີວິດ ມຸ່ງທີ່ຈະສະຫຼະຊັບສົມບັດເພື່ອປະໂຫຍດຂອງສາສະໜາ. ທີ່ເຮົາໄດ້ສະຫຼະໄວ້ກໍຊິເປັນບຸນຂອງເຮົານັ້ນລະ ໄດ້ເພິ່ງພາອາໄສໃນສຳປະລາຍະພົບຕໍ່ໄປ. ຖ້າວ່າຊາດໜ້າມັນມີ ເຮົາກໍຊິໄດ້ອາໄສບຸນນີ້ລະ. ຖ້າວ່າຊາດໜ້າບໍ່ມີ ເຮົາກໍບໍ່ໄດ້ໄປບຽດບຽນໃຜ ຍາຍພີ່ເອີຍ. ການເອົາເງິນເອົາຫຍັງມາໃຫ້ວັດວາເທທາງຄອນກຣີດນີ້ ໄດ້ບຽດບຽນໃຜຢູ່ບໍ່ ຍາຍພີ່? ເຖິງແມ້ຊາດໜ້າຈະໄມ່ມີເນຍ ການກະທຳຢ່າງນີ້ກໍຊື່ວ່າໄມ່ບຽດບຽນໃຄ. ແຕ່ວ່າຊາດໜ້າມີບໍ່ ຍາຍພີ່ ເຈົ້າວ່າ? ມີຢູ່ບໍ່ຊາດໜ້າ? ເອົາ ມີກໍຈັບມາໃຫ້ເບິ່ງໄດ້ແມ່ນລະເນາະ ບໍ່ຊັ້ນບໍ່ເຊື່ອເດ້. ຄົນຜູ້ທີ່ເຂົາຄິດຫຼາຍນີ້ ຍາຍພີ່ ເຂົາບໍ່ເຊື່ອເຮົາເດ້ເນາະ. ຊາດໜ້າມີ ຄັນຍາຍພີ່ວ່າຊາດໜ້າມີ ຕ້ອງຫຍິບມາໃຫ້ຍາຍຍຸເບິ່ງໄດ້ໄໝ? ລາວຈັ່ງຊິເຊື່ອ. ຄົນທີ່ຕາຍໄປແລ້ວກໍໄມ່ເຫັນກັບມາບອກສັກທີວ່າ ໜູຕາຍໄປແລ້ວໄປນະລົກ ໜູຕາຍໄປແລ້ວໄປສະຫວັນ. ໃນເມື່ອເປັນເຊັ່ນນີ້ ຍາຍກວ້າງກໍເລີຍໄມ່ເຊື່ອເທົ່າໃດ ເພາະວ່າບໍ່ມີຄົນມາບອກ. ຍາດພີ່ນ້ອງ ປູ່ຍ່າຕາຍາຍຂອງຍາຍກວ້າງຕາຍໄປ ກໍບໍ່ເຫັນມາບອກຈັກເທື່ອ. ຍາຍກວ້າງ ລູກເອີຍ ຍາຍໄປສະຫວັນລະເດີ ກໍບໍ່ເຫັນມາບອກຍາຍກວ້າງຈັກເທື່ອ. ຄັນວ່າເຮັດບາບມັນເປັນບາບ ກໍບໍ່ເຫັນມາບອກຈັກເທື່ອວ່າ ຍາຍກວ້າງເອີຍ ຍາຍຕາຍໄປແລ້ວນີ້ ຍາຍໄປນະລົກເດີ ຢ່າເຮັດບາບຊົ່ວເດີ ກໍບໍ່ເຫັນມາບອກຈັກເທື່ອ. ໃນເມື່ອເປັນເຊັ່ນນີ້ ຄົນທັງຫຼາຍກໍເລີຍໄມ່ໄດ້ເຊື່ອ ແມ່ນບໍ່ຍາຍພີ່? ວ່າຊາດໜ້າມີ ນະລົກສະຫວັນມີ. ແຕ່ຖ້າເຮົາມາສຶກສາຕາມຄຳສອນຂອງພະສຳມາສຳພຸດທະເຈົ້າ ຜູ້ຊົງຮູ້ແຈ້ງໂລກເນີ້ຍ ນະ ເຮົາຈະຮູ້ໄດ້ວ່າຊາດໜ້າມີ ຊາດກ່ອນມີ. ນະ ຖ້າເຮົາມາອ່ານ ມາສຶກສາ ຫຼືແມ້ແຕ່ເຮົາມາປະຕິບັດພາວະນານີ້ ເຮົາກໍຊິເຫັນຢູ່ດອກ. ຈິດນີ້ລະ ເຮົາກໍເຫັນວ່າ ບາງເທື່ອມັນກໍຄິດອັນນີ້ ບາງເທື່ອມັນກໍໄປຄິດອັນນັ້ນ ບາງເທື່ອມັນກໍຄິດດີ ບາງເທື່ອມັນກໍຄິດຊົ່ວ ແມ່ນຢູ່ບໍ່ໂຍມອ່ອນ? ນັ້ນແຫຼະຄືພົບຊາດໃນຈິດ. ພົບຊາດທີ່ເຈົ້າຊິເພິ່ງຮູ້ແຈ້ງໄດ້ດ້ວຍໃຈຂອງເຈົ້າເອງ. ບໍ່ຕ້ອງມີໃຜບອກ ເຈົ້າກໍຮູ້. ເມື່ອເຮົາຟັງຄຳສອນພະພຸດທະເຈົ້າ ແລ້ວກໍມາປະພຶດປະຕິບັດເບິ່ງ ເຮົາກໍຊິໄດ້ເຫັນ.